ສາຍາຫ້ອງຊຳເໜືອນະ ຂໍເຊຍຕິດເດຍ ນີ້ໄງ ແລ້ວກໍຈະໝົດນອນຂຶ້ນມາ ໄປແລ້ວ. ໄປກິນຍາຫ້ອງຕອນນອກ ເປັນຊິເຕົ້າຕົວເຈຕົວນະ ກູຕື້ຕົວເອົາໄປຫຼື ເທົ່າແລ້ວຂໍປີ້ອະໄລ ກູຕື້ຕົວເອົາໄປຫຼື ເອົາໄປຫຼືແລ້ວ. ນ້ອງໆ ກູມາຢາມຊຳເໜືອຈອກວຽງຈັນນະ ຂໍເຊຍຂວາ ຍັງກໍຫຼິ້ນຕົວຢູ່ແລ້ວນະ. ຈອກແກໂລ ໂອເຄ ເທົ່າຄອມຕານະເຈ. ໄວ້ສະໜາມບິນ. ເມືອຕໍ່ໂລດ. ເມື່ອກີ້ນີ້ນະ ແດດຍັງຮ້ອນຢູ່ ຕອນນີ້ວ່າຊັ້ນ ຝົນຕົກບັກແຮງໆ ຢູ່ນອກນະ. ຢູ່ສະໜາມບິນນະຄະ ເຮົາກຳລັງຈະໄປແລ້ວນະຄະ ຝົນຕົກຄ່ະ ໄປແລ້ວນະຄະ ໃຫ້ດູ ນີ້ຄືທີ່ໄຫນ? ຝົນຕົກປຽກໝົດ ນີ້ ຮອດແລ້ວ. ເຮົາສະກາຍເວ. ນີ້ຄ່ະ ຄົນທີ່ມາລໍ ເພາະວ່າຝົນມັນຕົກໄງ. ເຮົາຈະໄປແລ້ວນະ. ໄປແລ້ວເດີ ຂຶ້ນນີ້ແລ້ວ. ສະບາຍດີທ່ານສຸພາບສະຕີ ແລະ ທ່ານສຸພາບບຸລຸດ ໃນນາມຂອງສາຍການບິນລາວສະກາຍເວ ທ່ານນາງ ພິນອານົງ ຫົວໜ້າຖ້ຽວບິນ ຍິນດີຕ້ອນຮັບທຸກໆທ່ານເຂົ້າສູ່ຖ້ຽວບິນ MA60 ຖ້ຽວບິນເລກທີ LK233 ເຊິ່ງຈະເດີນທາງຈາກສະໜາມບິນໜອງຄາຍ ແຂວງຫົວພັນ ໄປສູ່ສະໜາມບິນສາກົນວັດໄຕ ນະຄອນຫຼວງວຽງຈັນ ໃຊ້ເວລາປະມານ 1 ຊົ່ວໂມງ. ເພື່ອຄວາມປອດໄພ, ກະລຸນາຮັກສາບ່ານັ່ງຂອງທ່ານໃຫ້ແໜ້ນ.